ຝົນຕົກມັນກໍຮົ່ວນະ. ອັນນັ້ນນະ ຄືທີແລກກໍແບບຂາດເຂີນເລື່ອງເງິນເນາະ ແມ່ນ ກໍຄືແບບຂາດເຂີນເລື່ອງເງິນ ແມ່ຈະຈ່າຍຄ່າເທີມໃຫ້ນ້ອງ ຄືແມ່ໜູມີລູກສອງຄົນ ຈ່າຍຄ່າເທີມນ້ອງ ຈ່າຍຄ່າເທີມໜູ ອະໄລຢ່າງເງີ້ຍ ກໍຕ້ອງໄປຢືມຕັງຄົນອື່ນ ເພາະວ່າໄມ່ມີເງິນເລີຍ ຄືເປີດເທີມກໍຕ້ອງໄປຢືມຕັງທຸກເດືອນ ເອີຍ ໄມ່ໃຊ່ທຸກເດືອນ ທຸກຄັ້ງທີ່ເປີດເທີມ ແມ່ນ. ທຸກມື້ນີ້ເຮືອນແລ້ວຍັງ? ຮະ? ທຸກມື້ນີ້ເຮືອນແລ້ວຍັງ? ຍັງ ກໍຄືກຳລັງຄິດວ່າຈະເກັບຕັງສ້າງຢູ່ ແຕ່ວ່າຍັງບໍ່ແລ້ວນະ ຄືຕອນນີ້ຍັງບໍ່ແລ້ວ ເຮືອນນ້ອງນົນກໍຍັງເປັນຫຼັງນ້ອຍໆຄືເກົ່າແຫຼະພີ່ໆເອີຍ ກໍຄືມຸງສັງກະສີ ແລ້ວກໍມຸງຫຍ້າເນາະ ຄືຕອນນີ້ກໍ ມັນກໍ ຝົນຕົກມັນກໍຮົ່ວນະ. ທຸກວັນນີ້ຫຼັງຄາຍັງໄມ່ໄດ້ເນາະ ຫຼັງຄາຍັງຮົ່ວຢູ່. ແຕ່ບໍ່ເປັນຫຍັງເນາະ ສູ້ໆ ເພາະວ່າຄົນເຮົາກະຜ່ານແບບການທີ່ຄົນ ຄືຕົ້ນທຶນຊີວິດຂອງຄົນເຮົານີ້ມັນກະແບບ ບໍ່ຄືກັນ ບໍ່ຄືກັນເນາະ ຄືເອື້ອຍຄືກັນ ເອື້ອຍຕອນນັ້ນກະຄືກັນ ຄືກັບນ້ອງນີ້ແຫຼະ ເບິ່ງເຫັນຈັ່ງຊີ້ແຫຼະ ນ້ອງກະເກັບເອົາທີ່ພາບທີ່ນ້ອງເຫັນຕອນນີ້ນີ້ແຫຼະ ເອົາໄປຜັກດັນໂຕເອງ ແລ້ວກະເອົາໄປເຮັດໃຫ້ໂຕເອງ ສັກມື້ໜຶ່ງກະຕ້ອງມີເຮືອນໃຫ້ແມ່ຢູ່ໃຫ້ໄດ້ເນາະ ກະເກັບອອມລອມລິບໄປ ແລ້ວກະລະວັງເລື່ອງຂອງການ ຂອງສັງຄົມເນາະ ເພາະວ່າມາຢູ່ທີ່ໄທນີ້ ແມ່ນຢູ່ວ່າມັນດີ ມັນອັນນັ້ນທຸກຢ່າງ ແຕ່ວ່າສັງຄົມນີ້ມັນມີຫຼາຍເດ້ນ້ອງ ເຮົາກໍຈະຕ້ອງເບິ່ງ ແລ້ວກໍຈະຕ້ອງແບບເກັບເງິນໃຫ້ໄດ້ເນາະ ບໍ່ຕ້ອງຟຸມເຟືອຍວ່າຊັ້ນຊະ ແລ້ວກໍມີຄວາມມຸ່ງໝັ້ນອົດທົນ ຮຽນໄປນຳ ເຮັດວຽກໄປນຳ ເພື່ອອະນາຄົດຂອງເຮົາ ກໍຂໍໃຫ້ນ້ອງສູ້ໆເດີ. ເພິ່ນເປັນເສົາຫຼັກ ເພິ່ນເປັນເສົາຫຼັກຂອງຄອບຄົວ ແລະທີ່ສຳຄັນກໍຄືແບບຄົນເຮົາຕ້ອງມີລາຍໄດ້ຫຼາຍຊ່ອງທາງ. ຄືຕອນນີ້ນ້ອງນຸ່ນນະ ທັງຈະສົ່ງຕົວເອງຮຽນ ແມ່ນ ທັງຈະລ້ຽງຕົວເອງໃນໄທ ແລ້ວທັງຈະຫາເງິນໄປທຳຫຼັງຄາບ້ານອີກ. ທຸກວັນນີ້ຝົນຕົກຍັງຮົ່ວຢູ່ ຄືຖ້າແມ່ນເຮົາ ເຮົາໄປບໍ່ລອດນະ. ແມ່ນ. ຖ້າແມ່ນເຮົາ ເຮົາໄປບໍ່ລອດນະ. ນີ້ຜູ້ຍິງໂຕນ້ອຍໆນະ ລ້ຽງພໍ່ ລ້ຽງແມ່ ລ້ຽງນ້ອງ ແລ້ວກໍລ້ຽງໂຕເອງຢູ່ຫ້ອງເຊົ່ານ້ອຍໆ ແມ່ນເຮົາໄປບໍ່ລອດນະ. ແມ່ນ. ຈິງໆ ນ້ອງເກັ່ງມາກນະ. ນ້ອງຖືວ່າເກັ່ງແລ້ວນ້ອງ ເກັ່ງມາກ ນ້ອງພາໂຕເອງມາຢູ່ໄທໄດ້ນີ້ຖືວ່າເກັ່ງແລ້ວ. ໃຊ່ ແທ້ໆ ບາງຄົນນີ້ຢາກມາຢູ່ໄທເດ້ ແຕ່ບໍ່ມີໂອກາດ. ໜຶ່ງກໍຄືກ່ອນທີ່ເຂົ້າມາມັນຕ້ອງເຮັດພາສະປອດເນາະ ຄືມັນມີຄ່າໃຊ້ຈ່າຍ ມັນມີຫຼາຍໆຢ່າງເລີຍ ແລ້ວກໍຕ້ອງຕັດສິນໃຈ ຕ້ອງຫ່າງພໍ່ຫ່າງແມ່ ຕ້ອງຫ່າງບ້ານມາເນາະ ຄືມັນມີແບບອົງປະກອບຫຼາຍໆຢ່າງເລີຍ ທີ່ມັນທຳໃຫ້ເຮົາແບບແຂງແກ່ງຂຶ້ນມາ ແລ້ວເຮົາກໍຈະມາໄດ້. ກໍຄືນຶກເຖິງສະພາບຕອນທີ່ແບບຝົນມາແລ້ວແບບຫຼັງຄາເຮົາປິວອີ່ຫຍັງຊີ້ນະ ກໍໃຫ້ຄິດຕອນນັ້ນເອົາໄວ້. ສັກມື້ໜຶ່ງນ້ອງ ບັດນ້ອງມີແລ້ວ ນ້ອງຊິຍ້ອນກັບມາເບິ່ງໂຕເອງ ແລ້ວນ້ອງຊິແບບພູມໃຈເນາະ ວ່າເຮົາຜ່ານມັນມາໄດ້. ມາຢູ່ໄທ ຕອນນີ້ນ້ອງກໍຕ້ອງຜ່ານໄປໃຫ້ໄດ້. ມາຢູ່ໄທປະມານໄດ້ 2 ປີ. ຍັງບໍ່ໄດ້ກັບບ້ານ. ຍັງໄມ່ໄດ້ ຍັງບໍ່ໄດ້ກັບບ້ານເທື່ອບໍ່? ຍັງ. ພາສະປອດທີ່ໃຊ້ທຸກວັນນີ້ທຳເອງບໍ່? ກໍທຳເອງ. ຫາເງິນທຳເອງ? ໂດຍ ແມ່ນ ຫາເງິນທຳເອງ. ຕອນນີ້ນ້ອງອາຍຸຈັກປີ? ຕອນນີ້ອາຍຸ 19 ປີ. 19 ປີ ແບກພາລະທຸກຢ່າງເລີຍນະ. ຈິງ ເກັ່ງ. ນ້ອງເກັ່ງແຮງ. ຄືແບກພາລະທຸກຢ່າງເລີຍນະ ແລ້ວຍັງຈະມາສົ່ງຕົວເອງຮຽນອີກນະຕອນນີ້. ໃຊ່. ໂອ້ໂຫ ຖືວ່ານ້ອງມີຄວາມມຸ່ງໝັ້ນຕັ້ງໃຈ. ພີ່ເປັນຜູ້ຊາຍ ພີ່ຍັງທຳບໍ່ໄດ້ເລີຍນະ. ຈິງ. ຕ້ອງມາລ້ຽງນ້ອງ ລ້ຽງພໍ່ ລ້ຽງແມ່. ອ້າຍຮຽນບ້າງ ອ້າຍ ແລ້ວກໍມາສົ່ງຕົວເອງຮຽນອີກ ແລ້ວກໍຕ້ອງມາຈ່າຍຄ່າຫ້ອງ ຄ່າຂ້າວ ທຸກຢ່າງເລີຍນະ. ມັນກໍບໍ່ແມ່ນຊິຖືກໆເນາະອ້າຍ. ແມ່ນ ແຕ່ວ່າຕ້ອງປະຢັດອີ່ຫຼີເຖິງຈະເກັບໄດ້. ຖ້າແບບບໍ່ເຊບຈິງໆອະ ບໍ່ລອດນະ. ແມ່ນ. ຖ້າບໍ່ເຊບຈິງໆອະ. ແຕ່ນ້ອງຖືວ່າເກັ່ງ ນ້ອງຍັງຫາແບບຫາຊ່ອງທາງ ເຮັດແບບຢູທູບອີ່ຫຍັງຊີ້ນະ. ເຮັດຢູທູບເນາະ ເພື່ອຈະຫາລາຍໄດ້ເສີມ ເພື່ອຈະຫາລາຍໄດ້ເສີມ. ແຕ່ນ້ອງກໍຖືວ່າເກັ່ງໄດ໋ ຖືວ່າມີ ເປັນຄົນທີ່ແບບໃຝ່ຮູ້ໃຝ່ຫາຫັ້ນນະ ຍັງຈະພາຕົວເອງໄປຮຽນອີກ ກໍຖືວ່າສຸດຍອດແລ້ວເນາະ. ຄິດວ່າປີນີ້ຈະໄດ້ຫຼັງຄາບໍ່ ຫຼັງຄາບ້ານ? ກໍຄິດວ່າຈະໄດ້ນະ ພໍ່ກໍໂທມາຖາມ ເພິ່ງໂທມາຖາມນີ້ແຫຼະ ບອກວ່າຫຼັງຄາຮົ່ວອະໄລຢ່າງເງີ້ຍ. ເມື່ອວານນີ້ໂທມາວ່າຫຼັງຄາຮົ່ວ ຝົນຕົກ ຕອນນີ້ເຂົ້າສູ່ໜ້າຝົນແລ້ວ. ເພາະວ່າຢູ່ບ້ານບາງຄັ້ງຝົນມັນກໍຕົກ ແລ້ວກໍຖ້າຝົນຕົກມັນແບບ ມັນອີກ ແບບມຸງອອກໄປຫັ້ນນະ ມັນກໍແບບເປັນມຸງຫຍ້າຫັ້ນນະ ກໍເລີຍແບບມັນກໍຮົ່ວ. ອໍ ແມ່ນ ທຸກວັນນີ້ມຸງຫຍ້າຄາຢູ່ບໍ່? ໄມ່ ຄືມັນເປັນເຮືອນໄຜ່ບໍ? ອໍ ມັນເປັນເຮືອນໄຜ່ນະ. ເຮືອນໄຜ່ ກໍຄືເຮືອນຄົວ ເຮືອນຄົວ ເຮືອນໃຫຍ່ມຸງສັງກະສີ. ແອ້ມ ເຮືອນຄົວ ແອ້ມແປ້ນ ຫຼື ແອ້ມຝາ? ແອ້ມຝາ. ຝາສານ ຝາ ຫຶ? ແປ້ນ ແອ້ມແປ້ນ ແປ້ນຫວາ? ແມ່ນ ແປ້ນ. ກໍຄືແອ້ມໄມ້ ແອ້ມແປ້ນ ແລ້ວກໍ ແອ້ມໄມ້. ໜູໄປຕັດຢາງກັບອັນ ໜູໄປຕັດຢາງຢູ່ໃນວຽງມາ ເພື່ອຈະເອົາມາ ແມ່ນ ເພື່ອຈະມາໃສ່ຝາໄມ້ ເພາະຕອນນັ້ນກໍເປັນຝາໄມ້ເຮຍຢູ່ຫັ້ນນະ. ຄືເຮືອນທີ່ຢູ່ທຸກວັນນີ້ກໍນ້ອງນຸ່ນເປັນຄົນເຮັດ? ໄມ່ໃຊ່ ຄືພໍ່ເປັນຄົນທຳ ແຕ່ວ່າເປັນຝາໄມ້ເຮຍຢູ່ຫັ້ນນະ. ບ້ານຂອງແຕ່ກ່ອນຫັ້ນນະ ບ້ານຂອງ ແມ່ນ ພໍ່ແມ່ທີ່ເຮົາເຮັດໄວ້ແຕ່ກ່ອນຫັ້ນນະ. ແຕ່ວ່າເປັນໄມ້ແປ້ນໄມ້ຫຍັງນີ້ນ້ອງນຸ່ນເປັນຄົນເຮັດ. ແມ່ນ. ເຮີ້ຍ ຕອນນັ້ນນະຈຳໄດ້ເລີຍ ເພາະວ່າຢູ່ເຮືອນໃກ້ຄຽງກັນເນາະ ຕອນນັ້ນນະ ອັນເຮືອນຄົວຫາຈຳໄດ້ ເອີຍ ເຮືອນນ້ອງນຸ່ນນະຈຳໄດ້ບໍ່ວ່າ ອັນໃຫ້ເບິ່ງ ອັນຢູ່ລາວ ເອີຍ ຢູ່ໄທເຂົາຊິຮ້ອງຫຍັງນະ ຍຸງເຂົ້າຫັ້ນນະ ໃຫຍ່ກວ່ານັ້ນໜ້ອຍໜຶ່ງ ແລ້ວກໍແບບຂາກໍຊິລົ້ມມື້ໃດກໍບໍ່ຮູ້ ແລ້ວຫຼັງຈາກນັ້ນກໍຊື້ທີ່ດິນເນາະນ້ອງນຸ່ນ ເອີຍ ແມ່ນ ແລ້ວກໍຍ້າຍໄປຢູ່ອັນອີກຝັ່ງໜຶ່ງ. ເຂົາເອີ້ນວ່າເຮືອນຊຳເລົ້າເຂົ້າ. ແມ່ນ ຂໍໂທດເດີ ອ້າຍເວົ້າໃຫ້ FC ເຂົ້າໃຈ ຄືແຕ່ກ່ອນໃນເຮືອນນ້ອງນຸ່ນນີ້ຊຳເລົ້າເຂົ້າ ແຕ່ນ້ອງນຸ່ນກໍໄປກຣີດຢາງຢູ່ວຽງ ແມ່ນ ເພື່ອມາປັບປຸງ. ໂດຍ ແມ່ນ. ແຕ່ທຸກມື້ນີ້ກໍເລີ່ມຊຸດອີກແລ້ວ ຫຼັງຄາຮົ່ວ. ແມ່ນ. ຝົນຕົກຫຼັງຄາຮົ່ວ ພໍ່ກໍໂທມາຖາມເງິນນຳນ້ອງນຸ່ນ ເພື່ອຈະໄປສ້ອມ ໄປຊື້ສັງກະສີມາໃສ່. ມັນເປັນຈຳນວນເງິນຄິດວ່າເທົ່າໃດບໍ່? ແພງບໍ່? ປະມານ 5,000 ນີ້ແຫຼະ. 5,000 ບາດ. 5,000 ບາດ. ທຸກຄົນ ທຸກເດືອນນີ້ນ້ອງສົ່ງເງິນຫຼາຍບໍ່? ສົ່ງໄປໃຫ້ແມ່? ຊ່ວງນີ້ກໍບໍ່ໄດ້ຄ່ອຍສົ່ງຫຼາຍປານໃດ ຊ່ວງນີ້ກໍສົ່ງແຄ່ໃຫ້ນ້ອງຮຽນ ແລ້ວກໍໃຊ້ຈ່າຍໃນຄອບຄົວນິດໜຶ່ງ ປະມານເດືອນໜຶ່ງ 1,000 ກວ່າ ປະມານນີ້ ກໍເລີຍຕ້ອງເກັບໄວ້ກັບຕົວເອງນຳຫັ້ນນະ. ເພາະວ່ານ້ອງນຸ່ນກໍຕ້ອງ ເພາະວ່ານ້ອງນຸ່ນກໍມີຄ່າໃຊ້ຈ່າຍຫຼາຍ ເດືອນນີ້ກໍອາດຈະແບບວ່າເດືອນໜ້າກໍ ໜູກໍຕ້ອງເກັບໄວ້ເພື່ອແບບຕໍ່ບັດ ຕໍ່ອາຍຸບັດເດືອນໜ້າ ປະມານ ໃຊ້ງົບປະມານ 5,000 ນີ້ແຫຼະ ຕໍ່ອາຍຸບັດນະ. ແລ້ວກໍຕ້ອງຕໍ່ຄືກັນ. ໃຊ່ ໃຊ່ ແມ່ນ ກໍນັ້ນແຫຼະ ຕ້ອງເຜື່ອໄວ້. ແລ້ວຕອນນີ້ນ້ອງກໍຕ້ອງມາຮຽນອີກ ບັດນີ້ແຮງເພີ່ມຂຶ້ນ ພາລະເພີ່ມຂຶ້ນ. ແຕ່ກໍບໍ່ເປັນຫຍັງ ອາດຈະແບບປະຢັດຂຶ້ນກວ່າເກົ່າ ອະໄລຢ່າງເงี้ຍ. ນ້ອງຕ້ອງກິນມື້ຈັກບາດ? ມື້ລະ ກໍເປັນບາງ ໄມ່ຮູ້ອະ ກໍບາງມື້ ບາງວັນກໍ ບາງວັນກໍບໍ່ຮອດ ບາງວັນກໍຮອດນັ້ນແຫຼະ. ດ້ວຍຄວາມທີ່ແບບບາງເທື່ອກໍກິນມາມ່າເນາະ ນ້ອງນຸ່ນ ທີ່ເຮົາຢູ່ຫໍດຽວກັນນະ ແມ່ນ ເວລາກິນມາມ່າ. ນຸດຊີເຄີຍຢູ່ຈຸດນີ້ບໍ່? ເປັນຕະຄຣິວ. ນຸດຊີ ນ້ອງເຄີຍຢູ່ຈຸດນີ້ຢູ່ບໍ່? ໂອ້ຍ ນ້ອງຫັ້ນ ມີ ເຄີຍຢູ່ແມ່ນບໍ່? ເຄີຍ ນ້ອງກໍເຄີຍຢູ່ຈຸດນີ້ຄືກັນເນາະ ແຕ່ວ່າຕອນນັ້ນຫັ້ນນ້ອງຍັງນ້ອຍ ນ້ອງຫຼັງຄາຮົ່ວເນາະ ຕອນນັ້ນຫັ້ນເຮືອນຫຼັງຄາຮົ່ວນີ້ຍັງນ້ອຍເນາະ ອາຍຸປະມານແບບ 10 ປີ 11 ປີນີ້ແຫຼະ ພານ້ອງກັບແມ່ ນ້ອງສາວນ້ອງຫັ້ນນະ ຍັງນ້ອຍໆໜຶ່ງ ພານ້ອງກັບແມ່ໄປນອນເຮືອນຄົນອື່ນກ່ອນ ເພາະວ່າຝົນມັນມາລະແບບ ອັນນັ້ນຫັ້ນບໍ່ໄດ້ມຸງໄມ້ເນາະ ບໍ່ໄດ້ແອ້ມດ້ວຍໄມ້ ແອ້ມດ້ວຍຝາສານຫັ້ນນະ ແລ້ວກໍເປັນຫຍ້າຄາອີ່ຫຍັງຊີ້ນະ ເວລາຝົນມາແລ້ວມັນກໍໄປເລີຍ. ອັນນັ້ນຄືກັນ ອັນນັ້ນຍັງນ້ອຍ ແມ່ກໍໄຫ້ ໄຫ້ທັງແມ່ທັງລູກ ມີຫຍັງຢາກ ໄປຢູ່ນຳເຂົາ ກະຄື ກະຊິແນະນຳ ກະຢາກຈະແບບໃຫ້ກຳລັງໃຈຫັ້ນແຫຼະເນາະ ວ່າຂະໜາດເອື້ອຍກະແບບຍັງພາຕົວເອງມາເຖິງຈຸດນີ້ໄດ້ອີ່ຫຍັງຊີ້ນະ ກະຢາກໃຫ້ນ້ອງແບບວ່າ ພາຕົວເອງໄປໃຫ້ເຖິງຈຸດທີ່ແບບນ້ອງຝັນໄວ້ຫັ້ນນະ ໃຫ້ໄດ້ລະກັນເນາະ ໃຫ້ມັນໄດ້ ເພາະວ່າຄົນເຮົານີ້ ຄວາມພະຍາຍາມນີ້ ມັນກະເຮັດໃຫ້ເຮົາມີໄດ້ຕາມທີ່ເຮົາຄິດໄວ້ວ່າຊັ້ນຊະເນາະ ເຖິງມັນອາດຈະບໍ່ໄດ້ຕອນນີ້ ມັນອາດຈະບໍ່ໄດ້ໄວ ແຕ່ສັກມື້ໜຶ່ງນ້ອງຊິໄດ້ແນ່ນອນ ຖ້ານ້ອງມີຄວາມອົດທົນ ມຸ່ງໝັ້ນ ຕັ້ງໃຈ. ສິ່ງສຳຄັນເລື່ອງສັງຄົມເນາະ ຄືເວົ້າຫັ້ນແຫຼະ ສິ່ງສຳຄັນຄືເລື່ອງສັງຄົມ ເລື່ອງສັງຄົມນີ້ແບບວ່າສຳຄັນສຸດໆເນາະ. ຖ້າເຮົາຕັດສິນໃຈຫຍັງພາດໄປ ຄືເຂົາເວົ້າວ່າເອົາຜົວຜິດຄິດຈົນວັນຕາຍ. ແມ່ນ. ນີ້ແຫຼະຄືສິ່ງທີ່ເອື້ອຍເພິ່ນຢາກສື່ ເລື່ອງໝູ່ ເລື່ອງແຟນ ຈັ່ງຊີ້ນະ ຄືບໍ່ແມ່ນວ່າເຮົາບໍ່ຕ້ອງໄປຄົບດອກ ຜູ້ນັ້ນບໍ່ດີບໍ່ຕ້ອງໄປຄົບ ບໍ່ແມ່ນ ເຮົາກໍຄົບໄດ້ ແຕ່ອັນໃດທີ່ບໍ່ດີນີ້ ເຮົາກໍບໍ່ຕ້ອງໄປເຮັດຕາມເຂົາເນາະ. ຄ້າຍໆແບບວ່າແຟນທີ່ເຮົາຄົບ ແຕ່ວ່າຂໍແຕ່ເງິນນຳເຮົາ ໃຊ້ແຕ່ເງິນນຳເຮົາ ມີແຕ່ ແມ່ນ ຜົນລົບ. ແມ່ນ. ເຮົາກະບໍ່ຄວນທີ່ຈະໄປໃກ້ຄົນແບບນັ້ນ. ແມ່ນ. ຄົນທີ່ມາຄົບກັບເຮົາ ເຂົາບໍ່ເອົາເງິນມາໃຫ້ເຮົາ ແຕ່ວ່າເຂົາບໍ່ຂໍເງິນເຮົາ ອັນນັ້ນໄປໄດ້. ແມ່ນ. ນັ້ນແຫຼະ ເລື່ອງແຟນນັ້ນແຫຼະ ຄືເວົ້າຫັ້ນແຫຼະວ່າ ຖ້າເຂົາມາດຶງເຮົາ ຫຼືວ່າເຂົາມາພາເຮົາໄປແບບໃນທາງທີ່ມັນບໍ່ດີອີ່ຫຍັງຊີ້ນະ ເພາະວ່າດຽວນີ້ນີ້ ເຫຼົ້າຢາປາປີ້ງເນາະ ມັນແບບ ມັນມີແບບ ເອີ້ນວ່າອີ່ຫຍັງເກາະ ມີເກືອນຫັ້ນນະ ເລື່ອງຢົກ ເລື່ອງຢາ ເລື່ອງເທັກ ເລື່ອງຜັບ ອີ່ຫຍັງຊີ້ນະເນາະ ມັນມີເກືອນໄປໝົດເລີຍ. ຖາມວ່າເຮົາໄປທ່ຽວໄດ້ບໍ່? ໄປທ່ຽວໄດ້ ແຕ່ເຮົາບໍ່ຕ້ອງໄປໝົກໝຸ່ນກັບສິ່ງທີ່ວ່າມັນແບບມຶນເມົາຫຼາຍເກີນໄປ ອີ່ຫຍັງຊີ້ນະ ເພາະວ່າມັນ ໜຶ່ງ ມັນເຮັດໃຫ້ເຮົາເສຍສຸຂະພາບ ມັນເຮັດໃຫ້ເຮົາຄິດໄປໃນທາງທີ່ແບບບໍ່ດີ ອີ່ຫຍັງຊີ້ນະ ມັນກໍອາດຈະຕັດອະນາຄົດຂອງເຮົາໄດ້ເນາະ. ລະມັດລະວັງເລື່ອງ ແມ່ນ ເນາະ ລະມັດລະວັງ ການທີ່ປະສົບຜົນສຳເລັດຄືເອື້ອຍນຸ່ນກໍບໍ່ແມ່ນຂອງງ່າຍໆ ບໍ່ແມ່ນເລື່ອງງ່າຍ. ແມ່ນໆ ສູ້ໆ ດຽວກໍໄດ້ແລ້ວຫຼັງຄາ. ໂດຍ ແຕ່ເອື້ອຍນຸ່ນຄືເກັ່ງແຮງ. ມື້ນີ້ກໍຄືຂອບຄຸນ FC ເພິ່ນ ໄດ້ຂ່າວວ່າ FC ເພິ່ນຊັບພອດເລື່ອງຊຸດ. ເຢ້ ກໍຂອບຄຸນພີ່ໆ FC นะคะ ທີ່ຊ່ວຍຄ່າຊຸດນັກສຶກສາ หนูก็ไม่คิดไม่ฝันว่าคนไทยจะใจດີຂະໜາດນີ້. ໜ້າຮັກມາກ. ໃຊ່ ອັນນີ້ຄື FC ຊັບພອດເນາະ. ໂດຍ ແມ່ນ ເພາະວ່າເພິ່ນຢາກໃຫ້ໜູຮຽນຕັ້ງນານແລ້ວນະ ຢາກໃຫ້ໜູມີການສຶກສາ ຢາກໃຫ້ໜູມີຊີວິດທີ່ດີຂຶ້ນກວ່າເດີມ ຂຶ້ນກວ່າເກົ່າເນາະ. ໂດຍ ຄືນ້ອງເພິ່ນຮັບພາລະຫຼາຍແລ້ວ ຖືວ່າມື້ນີ້ FC ເພິ່ນກະຊັບພອດເລື່ອງຊຸດ ດຽວອ້າຍກະຊິລ້ຽງເຝີຊະມື້ນີ້. ວ້າວ ຂອບຄຸນຄ່ະ ໃຫ້ກຳລັງໃຈນ້ອງເພິ່ນເນາະ. ອັນນີ້ຄືຂອບຄຸນໄວ້ກ່ອນ ບໍ່ຮູ້ວ່າເຂົາເຈົ້າຊິລ້ຽງເຝີເຮົາຫຼື ຍຸງຫຼາຍອີ່ຫຼີເດ້ອ້າຍ ນີ້ ຂົນລຸກແລ້ວ ຍຸງຫຼາຍມາກເລີຍອະ ໄປເຖາະ ໄປ. ກະໂອເຄ ຄລິບນີ້ກະຂອບຄຸນຫຼາຍໆ ນ້ອງນຸ່ນ ນ້ອງແຕງອ່ອນ ແລ້ວກະນ້ອງນຸດຊີ. ຂອບຄຸນຄ່ະ ຂອບຄຸນປະເທດໄທนะคะ ທີ່ມອບໂອກາດດີໆ ໃຫ້ພວກໜູ ກໍຄື ໄມ່ມີແຜ່ນດິນໄທກໍຄົງໄມ່ຮູ້ຈະເປັນຍັງໄງ. ແມ່ນ ສຸດທ້າຍກໍຕ້ອງຂອບຄຸນພີ່ໆທຸກຄົນນະຄະ ຂອບຄຸນທີ່ສະໜັບສະໜູນ ໄມ່ວ່າເຮົາຈະທຳອະໄລກໍຊ່ວຍຊັບພອດ ແລ້ວກໍຊ່ວຍແບບທີ່ພີ່ໆດູຄລິບ ແລ້ວກໍກົດໄລ ກົດຄອມເມັນ ນີ້ກໍຖືວ່າເປັນກຳລັງໃຈໃນການທີ່ແບບທຳຄລິບ ໃຊ່ຄ່ະ ແລ້ວກໍແບບເນາະ ແບບເຮົາກໍທຳງານປະຈຳ ແລ້ວກໍຄືການທີ່ມາທຳຢູທູບກໍເປັນລາຍໄດ້ອີກຊ່ອງທາງໜຶ່ງຂອງພວກໜູ ທີ່ພວກໜູສາມາດທຳໄດ້ຄ່ະພີ່ໆ. ອັນໃດທີ່ໄມ່ເໝາະສົມ ທີ່ເວົ້າບໍ່ຖືກ ຫຼືວ່າບໍ່ຄວນເນາະ ແນະນຳວ່າເຮົາເປັນຄົນບ້ານອື່ນເມືອງໄກ ແນ່ນອນຢູ່ແລ້ວ ບາງຄຳມັນບໍ່ຖືກ ຄືຄຳວ່າມັນນີ້ກະບໍ່ມ່ວນນະ ແຕ່ບໍ່ຮູ້ວ່າຊິໃຊ້ຄຳໃດແທນຫັ້ນນະເນາະ ກະຊ່ອຍແນະນຳແດ່ເດີ ອັນໃດທີ່ວ່າບໍ່ຄູ່ບໍ່ຄວນເນາະ ກະຝາກພີ່ໆ FC ແນະນຳອີກຕື່ມເນາະ. ສຳລັບຄລິບນີ້ກະ ຂອບຄຸນຫຼາຍໆເດີ ຂອບຄຸນຄ່ະ ສະບາຍດີ ສະບາຍດີ ຂອບຄຸນນະຄະພີ່ໆທຸກຄົນ. ສຳລັບຄລິບນີ້ກໍຈະຈົບພຽງເທົ່ານີ້ນີ້ຄ່ະພີ່ໆ. ຕອນນີ້ຢູ່ມາຢູ່ຕັ້ງແຕ່ແບບ ໂອ້ຍ ຕອນນີ້ກໍນ້ອງກໍເນາະ ອາຍແລ້ວນະຄະພີ່ໆ ບາຍບາຍ ບາຍຄ່ະພີ່ໆ.